সিপাগিরি দেবী সেরালো হারা মাংসको উচ্চাই দাপিবে এথরको বাড়ি আসিগলালো রাধা সেদিন কলেজ ইলেকশনে তোমাকে বদনাম করিছিল Anakku, what do you mean? I mean to say, Paradi police Sanaku negas. Kintu ei anara aina to soicha. Ei konsei kanare we. দেখিব ডক্টর আরে দেখিব সে আমাকে এই দে সেদিন বড় বড় কথা কহু আম মেডিসিন কোম্পানি কো বদনাম করিবা কথা ଆଉ ଆମ ହାତରେ ହ୍ୟାଣ୍ଡକପ୍ ପକେଇବୁ ବୋଲି ଚିଲ୍ଲେଇ କହୁଥିଲେ ଆଉ ଆଜି ମୋ ପାଳି ପଡ଼ିଯିବା ଡକ୍ଟର ଆସିବାକୁ ସାଥୀ ପାଇଲା ଭଳି ମାରିବ ନା ଆଗେ ବିପଦ ଭାଗବତ ତାପରେ ନିର୍ମାଲ୍ୟ ପାଣି ତାପରେ ଧଳା ଲୁଗା ମୁଣ୍ଡା ମାଳ ଶେଷରେ ତାକୁ ଆମେ କବର ଆପଣମାନଙ୍କୁ ହାତ ଚଢୁଛି ଆପଣମାନେ ମତେ ଛାଡି ଦିଅନ୍ତୁ ସତ କହୁଛି ଧାନରେ ରାତନ ମୋର ସାରା ଜୀବନ ପାଇଁ ମଙ୍ଗୁଳା ହେଇ ରହିଯିବ ଆପଣମାନେ ମତେ କ୍ଷମା କରିଦିଅନ୍ତୁ ମୁଁ ବାହାରିବୁ ସେଦିନ ପହରି ନଦେଲେ ତା ନାଁଟା ମୋ କଲିଗରେ ଲେଖା ହୋଇସାରିଛି ମୋ ମୁହଁକୁ ଆରେ ତୁ ବଞ୍ଚୁଥିବା ମଣିଷର କରିଛୁ ତୁ ଅପେକ୍ଷା କର ବର୍ତ୍ତମାନ ପୋଷ୍ଟମର୍ଟମ ହବ ମହାନ୍ତି ଭାଗବତ ପଢ ये जो पत्र स्वर करता
ଯାଇକି ସାତ ଇଞ୍ଜେକ୍ସନ ଦେଇ ପାଗଳ କରିବେ। ଇଞ୍ଜେକ୍ସନଟା ଆଣିଲେ। तुम्ही सब किए अरे तू किए गिरे तू किए ये अरे गणी तोर हिसाब थरे भूल हो गले ताकू ठीक करी हुए हेले हे मनर हिसाब ता भूल हो गले तू ठीक करी हुए ना नहीं ताकू ठीक करी हुए ना जीशु को क्रॉस विद्ध करा जाए राजा हुए राजा आओ से सत्य विष भी मरी जाए ठीक सेमिति मु तम मानक विष भी बची सबुदिन पे दुनिया हो गई